መርሐባ ብኩም ወደለ ዲብ ሀሌኩም ቃድረ ሰላመት ነከበቶ ሓይሳም ወሓይሳት መተቅብለት ለተሌ በርናምጅ ህድግ ቱ። እትሊ ናይ ዮም በርናምጅ ህድግ ሄራር ተዕሊም ምዴርየት ሰልዓ እግል ንርኤ ቱ። እትሊ ተውዴሕ እግል ለሀበና ምስል መስኡል ውዛረት ተዕሊም ዲብ ምዴርየት ሰልዓ እስታዝ እብራሂም እኩድ መቃበለት ወድያም ዐና። ከሰልፍ እስታዝ እብራሂም እበ ለሀብከና ቱ በክት ዲብ ነሐምድ፣ ዓመተን ሄራር ተዕሊም ዲብ ምዴርየት ሰልዓ ሚ ክምሰል መስል ዲቡ ተውዴሕ እግል ተሀበና። ሮም፣ ሄራር ተዕሊም ዲብ ምዴርየት ሰልዓ ብሕጭር ለቤለ ገበይ ምነ ለዐለ ዲቡ ናይ መፋግር አርወሕ አው ምህዬ ናይ መር ሄራር ለኢመስለው እሻረት በጢር ዲብ መሰአለት ታካብ ልትረከብ ለልብል ወግም ብዬ ታክብ እት ለህላ ሒን ቱ። እሊ መጃል እሊ አወል እትለ መድረሰት ንኡዞባ ተዕሊም ለአነብት እንደ ህላ፣ እለ 1998፣ 1999 ግሩም ለገ ሄራር አንበታ። እት ምግብ እሊ ሄራር እሊ በርደ። ምን 2003፣ 2004 እስክ 2011 ወ12 ለህለ መጃል ለተዕሊም እት በርድ ጌሳ ለመአሰሳት ወላ ሐተ ክልኤ ምን ዘይዳመ በክትለ ጡላብ አው በክትለ አጥፋል እተ መዳርስ እግል ልምጽኦ ክመ ለተሐዘ ኢመጽአ። ምን እሊ ወሐርመ ለምዴርየት ምስል ኩሎም ሙሻርኪነ እብ ገበየ ለትፈናተው አጅህዛተ ግሩም እንደ ደረከት ሄራሩ እግል ለአንብት ቃድር ልትረከብ። ደሐን ለገ ሄራር፣ ያኒ፣ ደሐን ለገ ሄራር እብለከ እንደ ህሌኮ፣ እተ ሒን ለህይ ከረ 2014 እት ኩለን ለመዳርስ ለዐላየ ናይ ንዙም ጠለበት 600 ጣልብ ገብእ እንደ ህለው፣ ዲብ እሊ ወቅት እሊ ሐድ 1130 ጣልብ ሀለው። እሊ ግኖሱ ለሄራር ስክላ ለይሀለ፣ ሰንደልደል ለልብል ሄራር ክም ለሄርር ሀለ፣ ላኪን ልትርኤካ ዋላ ድማን ድገለብ ልዝባጥ ለሄርር ክምሰል ሀለ ልትርኤካ። እብሊ ሰበብ እሊ ዕሙመን ሰለስ ምግባያት ደረጃት፣ ትስዕ እብትዳእያት፣ ሐተ ካልአይት ደረጀት፣ አርበዕ ረውዳት፣ 10 ንቀጥ ናይ ዐረዮት፣ 38 ንቀጥ ናይ ምህር ዐባይ እተ ክምሰልሁመ 1245 ናይ ዐበይ ገብኦ እንተ ሀለው ብዝሔ 324 ናይ ዐረዮት ቶም። እተ ክምሰልሁመ ሐድ 70 ጀነ እተ ረውዳት ልትረከቦ እበ 170 ጀነ፣ 1130 ጀነ ህን እተ ናይ ንዙም እብትዳእየት ልትረከቦ። ፈእሊ ምን ለርኤከ ለምህሮ ልትጋየስ ክምሰል ሀለ። እሊ ኩሉ እንደ ጀማዕካሁ ብዝሓም አጀኒት ህይ በረ ክምሰል ሀለው፣ ክልኤ ሕፍዝ አከድና፣ ሐቲ ሕፍዝ ለእብ ዞበ ጋሽ በርከ ውዛረት ተዕሊም፣ እስከ ለአዳም ደርስ ሀላ፣ ደርስ ይሀላ፣ ሚ ገብእ ሀላ፣ ሐድ አባዝሐ ትብሎ፣ ውሉድ ትመ ውሉድ እዩ ከስከ ለትሐፈዝ ለልብል ወግም እንደ አታ፣ መስኡል ተዕሊም ዞበ ጋሽ በርከ ሰይድ መሐመድ ዐሊ እብራሂም ሐቴ ኮሽነሪ አውመ ሐቴ አስእለት ለትመደደ ዲባ፣ አነ ክል እስረት ለትሐፍዝ ሕፍዝ ገብአት። እለ እባ ሐደ 5000 ጀነ በረ ምን ተዕሊም ዋጅቦም ተዕሊም እት እንቱ ጸንሐው። ካልአይት እስከ ለምግን አመርድየ እንቀድር ሐቆ እምቤ ናይ ሩቤላ ክታበት ገብእ ለዐላ ምን 5 እስክ 15 ለዐላ ዲቡ ሕፍዝ ሐቆ ዴና 4885 ጀነ። ሰበት እሊ ለሕፍዝ ካምል ቱ እሎም እግል ንርከብ ቀደርና ዐድ በዐዱ በህለት። ፈብለ እስሉብ እሊ፣ ያኒ፣ እሊ ሄራርነ እስክ እላ ብዙሕ ታርፉ ክምሰል ሀላ። ብሩድ እንደ ይገም ተሐት በራደት ክምሰል ሀላ። ለአኑ ንሕነ ባጽሓሙ ለህሌነ ሐድ 1130 ገብእ እንደ ሀላ፣ ሐድ 1300 ገብእ እንደ ሀላ፣ ታርፍነ ለሀላ መጃል ያ 4885 ጣልብ ገብእ እንደ ሀላ፣ እክል ኢረይም ናይላ ሄራር ንዙም ህሌነ ለትርኤካ፣ ወብዓመት ለመጃል እሊ ልብለካ ብዝሕ መአሰሳት ሐቴ ወደግ ወደግ እምበይከ እንከስት ህሌነ። ዋላ እንሻለ ወረ ድገ ወደግ ዐረዮት እንከስት። ፈጅር ናይ ሄራር ትማርደ ምንገ እብትዳእየት ግና ዐድያ። ሄራራ ሀጸፎት ገ ምንገ ወግል ወዴቅ ጃሂዘት ገት ምን ገብእ እቱ ሀገል ነድብአ። ናይ ንዙም እንደ ከሰትከ ፋንጎ ክስተቱ ድብአቱ ብዙሕ መደረሲን ኢትረክብ ሀለ። ውላድ ዐድ እንዶ ዴና እግል ብዙሕ መጃላት ልትከሰት ሀላ። ከእሊ ለትከሰተ መአሰሳት ተዕሊም ሑድ ኢኮብ አዜመ እግል ልትከሰት ኢቱን ለሀለ ሀለ። መትመዳት ተዕሊም ዓመተን ዲብለ ምዴርየት ሚ ክምሰል መስል ምስል መአሰሳቱ ወኖሱ። ናይለ ከደማት ተዕሊም መምክን ስዕ ምምሕዳር ደዋይሕ ሀለ። ዲብ ምምሕዳር ደዋይሕ ሕሩም እግል መሰል በጠረፍ እግል አንብትከ ምስል ከርከበት ለትትሓደድ ደዋይሕ ታ። ሐተ ምግበይት ደረጀት ወሐተ እብትዳእየት ወሰለስ ዐረዮት ብዲብ። ሐቆለ ዲብ ሕሩም ምን ለዐል 1000 ለገብኦ ጅነ በረ ዲብ ምን ተዕሊም ሀለ። ክኒቱ ለከበ ምን ሐተ መግበይት እብትዳእየት ወመግበይት ሀሌት፣ ረውደት ሀሌት እት ምግበ፣ እተ ጠረፍ ለምዕር ለተሌ፣ ሐቴ ናይ ዐረዮት ሀሌት፣ ሽቅሽቅ ጀህት ከርከበት ለገይስ፣ ሐቴ ንቅጠት ሀሌት፣ እሊ ርከብ ሕሩም ጀህት ገርወ ልቡሉ ምስል እሮተ አስማጥ ለልትሓደድመ ሐቴ ሀሌ። እት አበዱ ሀለው ትበ ምንጌ፣ አድብር ሀለ ለሎዕ ልቡሉ ከራሁ ዲቡ፣ እሊ ሽካርበ ልቡሉ አድብር ዲቡ ገይሶ ሀለ። አዜ መታርፍነ ለህለ አው ከሪሆም ተ አው ፈጊር ቶም ቱ። አዜ እግል መሰል ለመትመዳድ አርበዕ መአሰሰት እንደ ብካ ተሐተ ደዋይ ኢመትካማል። አሬ፣ መምክን ሕክምና ክሊኒክ ብታ ማይመ ልሰተ ተሕሊል ትልሕሊል እትለ ሀላ፣ እግል ተአከቦ ከማን መሻክል ይአለቡ። ምሽክለት ይዐላን። በዲርመ እኩባሙ ለዐለው መጃል ዲቡ፣ ምነ መተአካብ ህይ ለምጅተማዕ እት ረይም ትርእዩ። ደረኮት ሄና ኢዳረት ይሀላን ዲብ አክቡ። ሚ ቱ ለሰበብ ምን ትብል ከደማት እጅትማዕ ዋ። መድረሰት ሐቆሌት፣ ክሊኒክ ሐቆሌት፣ እሱ እት ለተርፈ ማይ፣ ማይ ምን ለሐለይሉ ሰተ ለሻብ እት ሐለይሉ ለይልግባእ ትብል ከተትሃጌ። ለዘከረለ አን ክቡድ ሊጋ ሳቢ ብትንቱ ትም እንደ ትበት ሐልፍ። ዲብ ርከብ ግልምጻካ፣ ርከብ መምክን ሰብዕ ዐዶታት ብዲባ፣ ዲብ ፍቱይ መድረሰት እብትዳእየት ሀሌት። ምነ ናይ 8 ኪሎ ሜትር ክም ጊስካ ዲብ ጽሒት ወፋሕ ወለን ለትከምክም ናይ መድረሰት እብትዳእየት ሀሌት። ዲብ ርከብ እብትዳእየት ወምግበይ ደረጀት ወካልአይ ደረጀት ሀሌት። ዲብ ገበይ ጸዕዳ ናይ ዐረዮት ንቅጠት ሀሌት። እት ቆቆ እሎም ቆቆ ልምብሎም ለሀለው ረውደት ሀሌት። ኬጂ። ዲብ ጅወ ርከብ ኬጂ ሀሌት ረውደት። ሐቆ ክሎም እሎም ለኢደርሰው ሀለው። ብዝሕ ሀለው። ምነ አትያም ለኢአትያም ባዘ። ሹሉል መጸመት መዳዱ ደዋይሕ ተግርግር ገርሲ ሐተ እብትዳእየት ሀሌት። ደባ ለጣህራ መጻ ደዋይሕታ ሐተ እብትዳእየት፣ ሐተ ምግበይ ደረጀት ወሐተ ረውደት ወሐተ ዐረዮት ብታ። ሐድ 1000 ወከም ጅነ በረ ብታ ምን ተዕሊም። ዴባ ክልኤ መምሕዳር ከባቢታ ክልኤ ንቁጠት ናይ ዐረዮት ብዲባ። ዲብ ባድን ለትትበህል መምሕዳር፣ ባድን ወለጊቴ ተን ለዐዶታት፣ ዲብ ለጊቴ እብትዳእየት ህሌት ወዲብ ባድን እብትዳእየት ህሌት። እብ ሀምባክታ ምጻ፣ ጋዳዕ ወሀምባክታ ተን ለዐዶታት፣ ሐተ እብትዳእየት ብዲባ። አዜ ሸርኢት ምጻ፣ ሸርኢት እግል ኖሳ ክልኤ ምን ዐበይ ናይ ዐረዮት ንቃጥ ብተን። ዲብ ሹሉል ለልትበህል አፍ መነቲት ወዐድ እኩድ ኖስ እተ ዳጋ ሐተ ንቅጠት ዐረዮት። ወትላመ ዐዳእ ቶም ርከብ እት ለትከምከሙ። ለስዕ ደዋይሕ ክነ መርበባየብ ለልቡለ ደዋይሕ ስክላ እተ ፈርደተ እንሰር እሊ ደዋይሕ ምሎት እተ ሐተ ዋድያም ህሌት። እሊ ከረ ሎማእኑ ወተሐት እንደ ቀረጥከ ጀህት ታልባ ለህላ ቀርያት እት ዋድያም ይህሌነ። ዐቢ ንቁስ ናይነ እት መትመዳድ ዲብ ደዋይሕ መርበባየብ ህለ። ዲበ ባግያት ለመትመዳድ አክተር ምነ ላዝም። ዐረዮት እንደ ወዴካ እግል ሐተ ደዋይሕ ውጁደ ዲበ ዶል ተአክድ፣ እብ ጠለበት ዶል ትሰርጌ፣ መጅቡር እንተ እብትዳእየት እግል ቲደ። እብትዳእየት እንደ ወዴካ ስደ ዶል ማልአ፣ መጅቡር እንተ መተወስጠት እግል ቲደ እግል። ለዋጅባት ለብትወስክ ለወዛረት ተዕሊም ዋድሕ ቱ። ዋጅባት ሀላ፣ በቃዓት ለልትመዘን እቡ ናይለ መአሰሰት። ንሕነ ላኪን ወለ ለን እብትዳእያት ልብለካተ። ሐቅየት ወህሎት ናይለ ተዕሊም እግል ልግበእ ወእግል ንጭቀጥ እተን ለወዴናሀ ተኒ ከምን ጠለበት ለሰርጋይ ኢኮን። ኩል ዶል እተ ለተዕሊም እግል ልጠወር ገብአ ምን ገብእ ዕላቀት ፍንጌለ ደረሰ ወፍንጌለ መድረሰት ወፍንጌለ እዳረት ትህለ እግለ ብቱ ይበሉ። ዓመተን ለድዕፍ ዲብ ምን ቱ ምሰል ሲቶም እሉ? ምነ ዋልዴን ቱ፣ ምነ እዳረት ቱ፣ ምነ መደርሲን ቱ ወለ ምነ ደረሰ ቱ? ወላ እሊ ቃረ እለን ንቀጥ እለን ዲብ ኩለን ንቅጠት ምሽተረከት ተለ ንቅጠት። ኩሉ መረት ሴር እቱ ብጉስ እንተ፣ ፍላን ቱ ለእብደዩ ትበ ምንገ እንተ ምስሉ ብጉስ እት እንተ፣ እንተ እለ ህሪብ ምን ጀሪመት። ለዐቤት፣ ለዐቤት፣ ለዐቤት መስኡልየት ናይ ዋልዳይ ተ። እግለ መዐልም ወእግለ እዳረት ኩሎም እግል ልትሓሰብ እተ ሐቁ ለወጅቡ ናይ ዋልዳይ። ዋልዴና ለመስኡልየት እለ አልሐምዱሊላህ ኢሀለው እት፣ እትለ ምዴርየት እለ። ልጅናሁ ወሐዳከ እግሉ ትንዲኮ ጅናየ ይአድረስከ ጅናየ እኩይ ገብአ እንደ ቤለ ለተሃጌከ ወለሻኬከ ይሀለ። መደርስመ እለ ልብላካ፣ ኩሉ ለአማክን እሊ ሳመ ካልኮ እብ መንኪነት ለገይስ መደርስ አለቡ። መደረሲነ ብእገሮም፣ መደረሲነ ብአግማል፣ መደረሲነ ብአዱግ ቱ ለገይሶ። 7 ሰነት፣ 8 ሰነት ለወደው መደረሲን ቱ። እየ ካነት እንደ መጸካ ከለፈት ናዮም ኢትረክብኒ፣ ብዳል ናዮም። እግልሚ ቱ ለኢትበደለው፣ ውላድ ዐድ ወለምጅተማዕ ለሐፍዘው፣ ወጄራነ ምጅተማዕ ለለቀው እበ መስከኖም ሰበት ገብአው፣ እሊ ጃብሆ ቱ እንደ ትበህለው ለጃብሁ ለህለው። ኢዘን ለመደረሲ ሐተ ንቁስ ሀለ፣ ምኖም መተአካር እግል ለህለ ቀድር፣ ዶል ለገይሰነ ሄራር ተዕበት እግል ልሕሰል ቀድር። እሊ ላኪን ኩሉ መሕሱብያት እተ ረአሰ ጥፍል ቱ። ከለጥፍል ከዛልክ ለመደረሲን እነመጸዉ ከዋጅብ እንደ አድረሰው ህቶም እንደ ኢለአትካርሞ ህቶም እንደ ይቀይቦ ምኑ ህቱ እንደ ይቀይብ ምንዙም ገበይ ደርስ ምን ገቢ ግሩም አለ። ዐደም ናይ ዕላቀት ያላኒ ለዋልዳይ ወለ ጣልብ ወለ መደርስ ግሩም ተላቀት። ንሕነ ላኪን ከተ መጃብሀተ እሊ ለህሌነ ለእዳረት ምን ተሐተ ምነ ካድር ተ አነባባሪ ተ እዳረት ተ ደዋይሕ ሐተ አልሙዲር ዛቱ ደክሉ መዐሁ አልሙዲር ለናይለ ተዕሊም ናይለ መድረሰት አስክ ለምዴርየት በጽሕ እዳርየን ጅዝሪ ምግል ልትጋናሕ ቦ ከማን እብለነ ለአማክን ውረቅ ሰማዕ ርእየት ሪፖርት ውድየት፣ አየ ሓጀት ኢኮን። እዳርየን ለሸዕብ እለ ሐቅ ቡ፣ ሐቁ ዲብ ተዕሊም እግል ልጀበር እቱ ከማን ቡ። ልጀበር ይሀላን። ድረስ ልትበህል ሀላ፣ ማለ ማለ፣ እጅትማዓት ዋድያም ዐልነ፣ ምን ቱ መስኡል? ፈጅር ታሪክ እግል ልትሰአል ቱ፣ ዋድሕ እግል ልግበእ ግን። ብዕድ ኢልትሰአል ህኒ። ወሕኩመት ኤሪትርያ ዋጅበ እንደ ወዴት እግሉ ለጀኒት እሉ መደረሲን ዳፌዕ እግሉ ህሌት፣ ክትበት ተመጽእ እግሉ ህሌት ወክሉ ወትመድድ ህሌት። ንቁስ እተ አህለ ኢምጸቱ። ኢምጸቱ ልትላለ እዳርየን፣ እዳርየን እብል ህሌኮ። አነ እዳርየን እግል ልትጋናሕ ወጅቡ። እንሰር ኢኮን ከማን ልትጋናሕ። ምነ ለዐሉ ሰልዓ እዳርየን ዲብ መሓለት ህሌ። ተክኒክየን ዲብ መሓለት ህሌ። ወለ በስ ለገይስ ጀዋባት ናየ ልግበእ ናይ ብዕድ ልግበእ ናይ ለቀ ልግበእ ናይ ሽቁል መቅቡል ቱ። እሊ እግል ልግበእ አለቡኒ። ጀዋብ ወዋቅዕ ምስል እግል ልትጋናሕ እግል ለቅደር። ናየ ረአይ ቱ፣ ተአይ ተወቀት ከማን ለልትበለስ ቱ፣ ምስዳር እነ ነስአከ ዎሮ ሙጅተመዕ እስክ ገበይ ጸብጥ ወእስክ ፋንጎ ፈጅር ናዩ ኢጃብያት በኔ ወሙጅተመዕ ገቢእ ኢወዴከ ምን ገቢእ እንጃዝ አለብካኒ። እተ ወክደ እምባተት እሊ ሙጅተመዕ እሊ እጅባር ልትጋየስ እቱ ሰበት ዐለ ጅብር ዲብ ተዕሊም ነቲጀት በጽሐ። ሐካይም አጀኒት ሀለው እግሉ፣ መደረሲን አጀኒት ሀለው። ለዶል ለሀብ ለአከል። ሐቆ ሀለ ጅብር ልትብል ቀድየት ባጥረት ህሌ። እብ አፍ በስገት፣ አዋይ ደረስኩም ምን ገብእ ብላሂነ ወላሂነ ኩላን ምን የና እምባትከ። ኢዘን አነ መባህላይ አነ ዲብ ሳልዓ እግል ልትርኤ ቡ ለመጃል። እቲ ህሌጠ እንዴ ኢገ ወበረ ሀለ ሌጠ እንዴ ኢገ ፊራሮ ህይ እግል ልግባእ ዲበ ቡ። እነ ምዴርየት እብ ጂኦግራፍያተ ለተአዜት መሸታተ ሸዕበ ለኢትከምከመ አርድየት ናይ ከደማት እጅትማዕየት ለአለበ እጅባርመ የነተ ተዕሊም ለአለበ እት ርዕዮ ለተንከበ ገቢለ ረስምየን አነ በህላይ አነ እግል ልትገናሕ ብዲቡ ወፊራሮ እግል ልግባእ ዲቡ ብዲቡ። እሊ ናየ ሊካ ባለቱ ሆዶ ዛቱ እሊ በራምጃት እሊ እግል ልትዐዳድር ቦርዲን፣ ለ12 ፈስል ወዴና፣ እስክ 11 ፈስል ሃይስኩል ወዴና እብለከ እሊ። እሊ ሸዕብ እሊ እግል 4 ሰነት ራፍዕ ልትረከብ። ከበቱና መሳሪፍ አምጸን። ለሃይስኩል ላኪን ምን ለአማክን እሊ እብለከ ትትከበት። ምን ጣሕራ፣ ምን ዴባ፣ ምን ባድን፣ ምን በረ ትትከበት። ምኑ እንተ ሕደግ እተ ከኑ ለኢዳርሰከ ጅና አምጽኡ እንደ ትቤ። ጅናከ መሳሪፎ ኢሐጀቱ ወለ ባከ አዳሙ ወለ ቤት እንደ አጀርከ እግሉ አምጽኡ ዶል ትብሉ። ሚ ወዴክ? ጠለቆ ደሐን ሳምዐከ ሌከ ልብለከ ጅና ተአጣል። ጥውር ባል አጣል እንደ ቀጠናክ። ሳምናይ እንደ ተምተሐንካ ወላ አደምከም። ኢዘን እለ እግል ኢትግበእ ለአጀኒት እሊ ልምጾ ለልብል ወግም ገብአ። ዲብለ ሐተ ንቁጠት ኢጃብየት ህሌ። እተ ምዴርየት። ንቁጠ ዋሕደ ኢጃብየ እንደ ቴልከ ትቀይመ። እለ ጀኒት እሊ፣ ወዛረት ተዕሊም ኢተርፍ ምኑ፣ ዞባሃ ወንኡስ ዞባሃ፣ ምክታል ዶባት ኢተርፈ ምኑ፣ 65 ኢተርፈ ምኑ፣ ክፍለ ሰራዊት እትለ ብርጌዶም ለሀላ፣ ወታደራዊ ስላይ ኢተርፈ ምኑ፣ የልፊ ሰገን ኢተርፈ ምኑ፣ ሸርከት ዘራይ ኢተርፈ ምኑ፣ ኦሮ ከነ ኢለክፍ። ቦርዲናት ሀለያ፣ ሐተ ምን ከራ ቦርዲና አስማጥ ልግበእ ምኑ ገይሀው ገለ ርድኡነ ጀኒ ሰፍር። ክመ ዕያልከ ንትወደል። አይ ምሽክለት አለቡ፣ ላኪን ለጀኒት እሊ ኩሎም 150 ጅናቱ። ናዮም መስሩፍ እንደ አምጸከ እትለ ትነዝም እግሎም፣ አይ ምሽክለት አለቡ። ምሽክለ እዳርየ፣ ሰውን ካን ምን ኑስ፣ ምን ተሕት፣ ምን ፎቅ። እግል ልትወጃህ እግል ለቅደር ወጅብ ለዐላ መታክል እግል ትበህለት። ወልድ አንሳት ዓመተን እትለ አካን ምትመስል። ወላ ስክ እለ ህግያነ ሰና ሀለ። ስክ እለ ህግያነ ፈሀም ሀለ ተ ምጅተመዕ። ፈሀም ሀለ። እሊ ምጅተመዕ እሊ ሐተ ሰውረት ብዙሕ ለወዴት እቱ ምጅተመዕ ቱ። ብዙሕ እንደ ኢገብእ ዳመር ለወዴት እቱ ምጅተመዕ ቱ። ዐደም ፈሀም ልቡል አለቡ። ካልእ ሐቆ ሕርያትመ ምስል እብ ከፈፍል ከፈፍል ምስል ገሌ አዶብሐ፣ ገሌ ምስል ከርከበት፣ ገሌ ምስል አስማጥ፣ ገሌ ምስል ገሌ ሀበሮ ዘመን ጸንሐ። 89 እስክ ናይ ኖሱ እዳረት ምዴርየት ቀይም በህለት። እትሊ ወክድ እሊ ለመፋሂሙ ኖሱ ዲብ ርዕዮ ዲብ ገሌ ዲብ ገሌ ሸታት። አደ ናይ ወለት አንሰይቲ አቴከ እንዴ እምበል ንትሃገ ዲቡመ፣ ሐተ መምክን ዎሮ ዐድ እግል ለህሌከ ወክን ቀድር ክም ቀርየት። እሊ ላኪን እንተ ዕሙሚ ዶል ገብእ ለመጃልከ ለሔሳት። አዋልድ አንሳት ግሩም ለገአ መሻረከት፣ ውላድ እግል አሳወ ለቀድር መሻረከት እቡ ሻርክ ሀለ። እብ ደረጀት ምዴርየት ትልዕ ልብ ልእለ ሀብኮከ በህለት። መአሰፍ ብዬ ላኪን አነ ጥሉቅ ወቀይድ ለባትከ ቴልል ህዳይ ወለቼ 18 እቴት እስባት ገሌ ሸሃደት፣ ሸሃደት ልቡለ ለቡ ኢሰል። እስባት ናይ አይ ወለት እትሊ መጃል እሊ እግል ትትሀዴ አው ምን ለዐል ዕምር ገአት ምን ገእ ከለተአስፍ ናይ ሕክምና ከርት ክታበት እግል ለህለ እግል ልቅደር ብሸሃደት ሚላድ እንሰር ሰበት አለቡ። እሊ ወሳይቅ እሊ ምነ እንደ ሀረብከ ኖስከ ተህደዮት ወኖስከ ቅኒ ለወለት ብዝሕ ለደረኮተ አዋልድ ዲብ ገሌ መናጥቅ ከማን በዲር እግላመ ምጅተማዕ ሻርሐ ምህም። ገሌ መናጥቅ ለአዋልድ ባዝሐ ምነ ውላድ። እግልሚ ዶል እምቤ ፈዛዐት ገምገ ግሩም ላመ ሕጻን ፈዞዕ እግሉ። ፈዛዐት ኢገምገ ለሕጻን ርዕዮ ገይስ እግል ኢለህለ ወለወለት ዐለ ኬፍከ እንደ ዐርባጅከ እግል ተትሀድየ እግል ኢልግበእ። ዎሮ ከፋይ ለገአ ሕፍዝ እግል ልግበእ ክምሰልቡ ህድግ እመድ። አዜ ላኪን ለትረአ ለተርእዮታት አዜ ቅሩብ እካመር አው ከንሮ ክማጸ ሌከ አዜ ልትረአ ሀለ። ናይ ሀድየት ወገሌ ሚዛን እቱ ገይሶ ክምሰል ሀለው ሐብሬታት መጽአ ሀለ። እሊ ህዳይ እሊ ክእነ መሰለ ምን ገብእ ብለ ገበይ ለአዜ ጽቡጥ ሀላ ሀለዮት ናይለ ዐለ ዕልበን እት አሰፍት ምስል አከይ ሕብራ ጠምጠሞህ ዐንደል ልብለ ዐድነ። ምስል ሑድ ዕልብ አዜ ህን እብሊ ዶል ለተአገር እት ወደግ ወደግ ፋንጎ ፈጅር ነቲጀት አለቡ። አዋልድ አንሳት ኢደርሰያ ከከፋአት ደረጀት ኢበጽሐያ ምን ገብኤኒ ሽሉል ለገአ ምጅተማዕ ብንየት፣ ሽሉል ለገአ ምጅተማዕ ብንየት ህዬ ኢበኔከ በህለት ሀግግ እንተ። እብሊ ሰበብ እሊ 10 እስካላ ስክ 11 ሀላ፣ ስክ 11 እበ ለትቀደረ ናይ ደዋሒሀን እቱ ለገብእ ናይ ሕክምና፣ ናይ ተዕሊም፣ ገሌ ሓጀት እግል ልሽቀየ ኬን ዕላመት እግል ልግበእ፣ መንዘር እግል ልግበእ ለዐለ ግና ጥሙሓት ወምስል ወዛረት ተዕሊም ትሉሉይ ንትፋህም እቱ ለዐልነ ናይ አቅሊም፣ እስክ እላ ለሃሁ ወለሃሁ እንዴ ኢባጽሕ እት ምግብ እግል ኢልትበተክ አሰፍ ብዬ ህሌኮ። እትሊ ናእዴ ጋይሳ ህተን ከማን እብል ጌሳ ምን ገብእ ለደረጀት ለናየ ካልአይት ደረጀት ደማነት ከማን አለባን፣ ደማነት አለባን። አሳሳ ለበዝሐ ዲብ ካልአይት ደረጀት ልብናተን አዋልድ ተሐልፈት ሰነት። ዮም ሰነት ምነን ገሌ ገሌ ከክን ልብሉ ልብላካ እብ ሀቲት ክን ኖስከ እንደ ቀረርከ እግላት ሀዳይ ልትረአ ለሀላ ተርእዮታት እበ ህዋ ሰላም ገሌ መርኢት እሊ እጥላቀን ህሎተ ወመዋሰለተ ዲብ ክጡርየት እተ ክጡጥ ሐምራ እቱ ተአተ ክምሰል ህሌ እግል አመርደ እፈቲ። መትከምካም ደገጊት ወመታክሉ ዲብ ተዕሊም ሚ መስል? 32 ዐዶታት ተና ዲብ እለ ምዴርየትነ ለህለ። 32 ዐዶታት። 32 ዐዶታት ኩለን ክምኩማት ኢኮን። አነ እብል እለን ዐዶታት እለን ምን ልትከምከመ፣ 32 ዐዶታት ተን ለብዝሔ ለአጀኒት እሊ ለሸረሕኮ እግልካቱ፣ ሐምስ እብትዳእየት ወክልኤ መተወሰጣት ወሐተ ካልአይት ደረጀት እበ ወተዕሊም ናይ ሳልዓ ወትመርዳ ክምኩም ኢኮ ደገጊ። አነ ልርእዩ አዴመ ለተፍኪር ዲቡ ደረኮት ሑት ትላል። ኖስ እያሀለ። አወለ ለመጽወከ የወል ደገጊት ሆይ ልትከምከም ማይ ወሕክምና ከደማት እጅትማዕየት የለ። ጠይብ እሊ ናይነ ማንደይት ኢኮን፣ ናይነ ሰላሕየት ኢኮን። ንሕነ ከወዛረት ተዕሊም፣ ወዛረት ተዕሊም መደርስ ወክታብ ወጠባሺር በ። ናዩ መስኡልየት ለገአ ልሊደዩ። ናዩ መስኡልየት ለኢገብአ እስክ ከደማት እጅትማዕየት መጽአ አነ እደየ እግል እራብዕ ቱ ጸንሖ ምን የግል ኢሙት ታቆ ከደማት ኢገ ይደርስ ልልብል ወግም ሀለ ምን ገብእ ልብል ለሀለ ልዛህር። ኢሰረረተ ለምጅተማዕ ለተዕሊም ሊጊስ። ተዕሊም ሊጊስ በቀድር ልእምካን። ድቡል እግል ልትአከብ ይትቀደረ፣ ደገጊት እግል ልትከምከም ይትቀደረ። ምን ኢዴ? እዴና ንራብዕ ንግና። ዐስር ሐልፍ ሀላ። ዘመን ሐልፍ ሀላ። ፋንጎ ፈጅር ምን እግል ልብለሱ ቱ። እዴከ እንደ ረባዕከ ከላስ ያ ጅማዐ አልኬር እለ ቤለው እለ አነ ኢቀድራኒ ኢሙት እየ። ህቲ ኢኮን። እት ወክድ እስትዕማር ተንዚም ጀብሀት ሸዕብየት እግልነ ለአድረሰ እቡ 5 ሰዓት እት እንገይስ ደርሰነ። 5 ሰዓት እብ እገር። እግልመ 5 ሰዓት ክም ገይስ ኢገብእ ልጅነ። እብለ ጅነ ዎሮ ረዪም እግል ሊጊስ አለቡ ለልብል ምን ስሙ ሀለ። እብለ ድገ ኢልትከምከም። ድገ እግልሚ ኢትከምከመ ዶል ትብለ ከደማት አለቡኒ። ጠይብ ምን ኢዴ? ብዙሕ ንዛዕ ብዙሕ ማዕርግቱ። ለኩሉ ዓይቅ ጋብእ ዲብነ እግል ዐውታነ ለኢቃድረ ሄኒ ኢመትከምካም ደገጊት። ኢመትከምካም ደገጊት ለናይ ኩሉ ዓይቅ፣ ለናይ ኩሉ ኢዐውቴ፣ ለናይ ኩሉ ኢሰርገል፣ እንዴ በግል እሽራቅ ቀድር አነ ዲብ ተዕሊም። መሰል ሰኔት ላቶም ምን ደለ ዐድ ለፈረው ውላድ ዐድ ከፎ መስሎ ወዲብ ሚ ደረጀት ህለው? ሸዐብና ወመደረሲና ዲብ እሊ መአሰሳት እሊ ብዕድ ምን ሸርሕ ወሔሰ አይ ምሽክለት አለቡን ለምጅተማዕ ለለአምሮ። አወል 89 ምነ መደረሲና ነሰመት ለምጅተማዕ ለለአምሮ ውላደ ምጅተማዕ ወምኑ ለገአው ቱ። ዲቦም ህይ ምን ለዐል ዐደድ ሰንያም ቶም። ዲበ መዐልሚን ምን ለዐል ዐደድ ሰንያም ቶም። መዐልሚን ዲቦም ምን ለዐል ዐደድ ሰንያም ቶም። በስ ሸዐብነ ዲመ እኩይ ቱ፣ እት ርሑ እኩይ ቱ። እት ርሑ እኩይ ቱ በህለቼ ኢደርስ። ኢደርሰ ምንጌ ዲብ መደርስ እንደ ሳና፣ ዲብ ብዕድ እንደ ሳና፣ ሚ ፍገሪት ግል አምጽእ። መደርስ ዮም ለደርስ ሀለ ፈጅር ግል ልትነገል ቱ ምናከ። ከለፈት ናዩ ተ መጅተማዕ ግል ልትረፍ ግል ለቅደር ቡ መብደእየን። ለአሳስ እግል እንሸገ ወለርሳለት ለእንጃዝ ለበ። መደርስ ክም ሰኒ ገብእ፣ መደርስ፣ ደሞዝ ለህለ፣ ገሌ ለህለ፣ ማህየት ለህለ፣ ገሌ ካፊ ልግበእ፣ ካፊ ልግበእ፣ ዲብ መዋሰላቱ፣ ዲብ መሳሪፍ ናዩ መሳዕዳት፣ ዲብ ለትፈናተ ከደማት ናዩ፣ ብሂመት እንደ ጸብጠ መጽእ፣ ማል እንደ ጸብጠ፣ ሸዐብና፣ ሸዐብ ይፍተክሩ ቤሁ ቱ። ያኒ ልጃገሮ እቡ ወለትማክሖ እቡ ሸዐብ ቱ፣ እትሊ ምዴርየት። ሸዐብ ቀሊል ኢኮ ዲብ ከረ እሊ፣ ናዩ ርሑ እንደ ሐድጋቱ እግልከ ለገብእ። እሊ ገብእ እንደ ህለ ላኪን ንሕና እሊ ሰበት ባልዐናቱ እግልሚ እንጃዝ ኢተርፍ። ለሸዐብነ ዲብ መዐልሚኑ፣ ሐተ ለመዐልሚን፣ ከፋኢን መዐልሚን፣ ስቡላን መዐልሚን፣ ወጠንይን መዐልሚን፣ አክር ናይ እንጃዝ እብ ሰበቦም እብ ረቡ እቦም ቱ ከማን እንሸገል ሌና እንዲጎ፣ 3 ሰነት 4 ሰነት ዋጅብየ አትመምኮ ቀይረኒ ምን እንደ ልብለከ መዐልም፣ ከለፈቱ ለአለብከ ምትወዲ። አው መምርሒ ለቅያርከ ትቀይር አው ትቀይሩ። እሉ ትቀይር እንደ ህሌከ አካኑ ድብእት ኢኮ። አካኑ ኢደብአት ምንጌ እንቃስ ናይ መዐልሚን እብ ሰነት ሰነቱ ግለት ለእትካት። እሉ ኩሉ እንደ ኢገ ላኪን መዐልሚን ስቡላም እና ርሕነ ለኢልብሎ፣ ሙጅተማዕ ሌጠ ልብሎ ሰበት እብ በክት ወሐዝ ናይለ ሙጅተማዕ ሎም ረከበው፣ እግል ዐውታና ቃድር ሀላ ተ ለህላና ዐላ በህለት። ናይ እም እትለ ምዴርየት ምትመስል ከም ሉቀት ሀለያ ውህቶም መደርሲን እም ለደርሶ ወለ መደረሰይን እም ደርሶ? ሉቀት እም እትለ ምዴርየት ክልኤ ሉቀት እም እቡ እግል ልድረሰ ለቀድረ ቆምያት ሀለያ ዲብ እለ ምዴርየት፣ ሐተ ብዳውየት ተ ወሐተ ትግራይት። እለ መአሰሳት ለእለን እብለከ እምበል ምዕር፣ ምዕር ናይ ብዳውየት ተ ለሐቴ ንቅጠት ዐረዮት፣ ለባግያት ኩለን እብ ትግራይት ለአደርሰ። ለኢልፍህመከ ምጅተመዕ ሄናለ፣ ብልስ የህዴባ መርበባይ ትግራይት ለኢልፍህም። ክልኤ ደዋይሕ ህለ ቤኻስ ያኒ። ትግራይት ለኢልፍህም። ዛቱ ለናይ ምዕር ዋላመ ብዳውየት ትግባእ ምስለ ትግረ ሰበት ብዝሕ ናብሮ። ለመደረሲን ላኪን እግል ኖሶም መአህሊን ለገአው መደረሲን ይህለውነ ናይለ ብዳዊ። ጸገም አው ለመሻክል ሚቱ መታክል እነ ሳድፍ ሀላ፣ መዐልሚን ውላደ ቆምየት እግል ልቅርእዋ ወእግል ልክቶበ ለቀድሮ ኢርክበት። ልትሃገወ ብዝሓም ውላደ ወውላድ ጄራነ ለገው። እድትሎም መዐልሚንነ ብዝሓም ልትሃገወ ወሰምዕወ ኢከቱበ ወኢቀርኡ። ለውላደ ብዳውየት እግል ኖሶም ልንብሎም ትግራይት ደርሰው። እብ ትግራይት ደርሰው እንዳለው እግል ትግራይት ግሩም ለደሩሰ። እግለ ብዳውየት ላኪን ልትሃገወ ወሰምዕወ ኢከቱበ ወኢቀርወ። ምነ አርበዕ መቃድር ልክልኤ ሌጣ ትልእ ልዳባ። እብል ሰበብ እሊ ለልቀት ለድት መርሕ ለህሌት አው መስኡለት ለህሌት ምነ ምጅተማዕ ትግረይት ህሌት ዲብል። እሊ ላኪን ካፊ ኢኮ። ዓይቅ ከማን ናይ መፍሁም እንደ ገብአ ልትረከብ ሀለ። ናይለ ብዳውየት ምጅተማዕ ቤኻስ፣ ቤኻስ ምን ኢነአረይመ ዲብ ዴባ፣ ዲብ ዴባሳተ ደዋይሕ ወዲብ መርበባየት ደዋይሕ እበ ለትቀደረ ለህላይ ንቀጥ ልግበእ ናይ ዐረዮት ወመዳርስ ልግበእ ብዳውየት ኢገአየ ምንጌ ንዙም ርሳለት እተ ምጅተማዕ ለሐልፈት ወእሊ ምጅተማዕ ልከ ፈጅር እግል ልትበነ እግል እብነዩ ቱ ለልብል ወግም አለምነ። ምን አሰፍ ወኬን ሐተ እግል ኒደ ቃድራም ይሀሌነ። እተ ከሱሱ ላኪን ሪፖርት ዋድያም ሕነ ለአምር አቅሊም ሸጌ ሐተ ዶል ላኪን መደርስ ክም ሐውረ ሱረት እቡ እንደ ጠፍጠፍከ ሰበት ኢሸጌ ሄራር እግል ሊሪም ረይም እንደ ሀለ ናይ ሰነዋት ለሕጨር ወሊሪም ዲቡ ክም ተዐዋትነ እንሻለ ለይገብእ እንዲ ከስክ ለሉቀት እም ክን ትገይሰ ሌጠ። ዓመተን መደርሲን ክም አግዳ መሻቀየት እንደ ገብአው ቱ እንሰር ለህለው፣ እትለ ለሸዐብ ሄኒ ዲብ መዓድን ቱ ፍሩር ለሀላ፣ እሊ መዓድን እሊ ዲበ መድረሰት እክለይ መታክል ገብአ ሀለ? ወላሂ ክበዲር እሊ መዓድን ጥሎቅ እት እንቱ እንደ ኢልትመነዕ መታክል ዐለ እብል አነ። መታክል ዐለ። መታክል ሚ ቱ? እሊ መታክል እሊ ልጅነ ወለ አቡሁ ወለ ሐሁ ምዕባይ ወለ ሐሁ ምንኣሽ ወገለ እስረት እንደ ገአው ዋፍሮ ፌራሮ ትለእቱ ወምሰምራ ካብከ ናይ ማቅርሖት ድገ ገቢእ ናቤት እሊታት ለትርአን። እላደ ልጅነ ተታዕሊም ዓይቅ ገአግሉ። አው ለሐሁ ለዐበ ሰበት ለገለ ዐድን ጌሰ ቱት ንዋይ ትበገሰ እግልም ጸኒ ቀደ። መዓድን ማናዕ። መዓድን ማናዕ ትለ ምዴርየት። ማናዕ ብላከ እንደ ህሌኮ ቃኑንየት ገበይ ሕኩመት ኤሪትርያ ለትፍህሞ እብ ናይ ለመድ ዐደኖት ይሀላን። ሸክልየት ብዕዳት ጻብጣ ወሮ ክልኦት እግል ልስረቆ ገርሖም ምን ሕኩመት ለለትሐብኦ፣ ሕኩመት ለኢትርእዮም በህለቱ፣ አው ለከስሱ ለኢልርእዮም፣ ወቶም ምጅተማዕ ተእሲር ለኢወዱ መድረሰት ምና ዓይቅ እግል ልግብኦት ከልእ ኢቀድሮ፣ ገሌ ለኢቀድሮ እግል ህሉ ቀድር፣ እሊ ለከስሱ ከስ። ዲብ ተዕሊም ላኪን ተዕዲን ናይ እለን እብ ድዱ ሔሰ ዲብ ሰሩ። እሊ ዲብ ቆቆ ለሀላ ሸርከት ሸዐብ ዲቡ ለዐለተ ወድግ፣ ሸርከት ክም እግል ልእተው ቤለ፣ እግል ትምጸእ ትበለ ናይ ዐዳነ፣ ክሎም ንዙም ገበይ 150 ቤት እንደ ትበነ እግሎም ምስል አይ ሓጀቱ፣ ዲብ እላ ከምከሞ ቱ ረውደት ወዴነ እግሎም። ረውደት ገብአት እግሎም፣ ግሩም ለቀ ወለት መድረሰት እግል ልለአኮ ቀርበው ምና እድብር ወምና እረት ለርዕዮ። አደለ ናይ ተዕዲን መጃል አስሉ ተእሲር ተዕሊም አለቡ። ዲብለ ምዴርየት ሀድግ ሀሌኮ። ካልእ ናይ ለመድ ዕዳና ለብዲቡ መምክን እብለ ፈርደት ሕሩም እበ አሰፍ ብየ እሊ ናይ ሐላግኔዋይ ልቡሉ ገለ ወር ሀላ። እሊ ዲበ አሰፍ ብየ ጥሉቅ ሰበት ሀለ። ዲብ ንኡዞበ ሰልዓ ሰበት ንትሃገሌና ሕሩመ ዲበ ሰበት አትየት ሀሌት። እሊ ናይ አብረካብ ልልቡሉ ዲበ አሰፍ ብየ። አጀኒት ገይሶ ዲቡ እግል ኢለህሉ። አደለ አጀኒት ለገይሶ ምን አያቶም ወእይ ዶል ገይሶ ወከምቶም እሊ እግል እጽበጡ ቃድር ይህሌኮን። ላኪን ለአሰፍየ እግልሚቱ ሌሂ ዲቡ ብዝሓም፣ ብዝሓም ሴርቀት ሐቆ ሀለው እት ከብዶም ላዝም እግል አዛ ልግባእ ትካቱ። ዲባመ ጣልብ ምን ኢገ ዲብ መደርስ ገብእ። እዜ ተፈርደ እብ ጠረፍ ሄቱ። እብ ሰበት ልትጋየስ አሰፍ ብየ ዲቡ። ዲብ ከሊእ ክሉ፣ ክሉ እትለ ምዴርየትና እብ ክእነ ለመጽእ ተእሲራት ያለ። ናይለ መጽእ ፈሬዕ ውዛረት ተዕሊም አው ወራታት ሙስተቅበል ፈሬዕ ውዛረት ተዕሊም እትለ ምዴርየት ምን መስል ወምን ጽቡጥ ሀለ እግል ተጠውር ተዕሊም ናይለ ምዴርየት? ወላይ በራ ፈሬዕ ተዕሊም ዲብ ሰልዓ በራምጃት ለሀለ እግሉ ገምገ እትለን ኢትባጽሐ ደዋሒታት ክመ ለብለካ አልኮ ከረ መርበበ እግል ብጽሐት። ዐድ እብ ዐዱ ሰበት ቃል ሕፍዝ ህዬ እለን ዐዶታት እለን አው እተ ሀለት መአሰሳት ግለት ካምካመ አው ግለት ጋያሳ። እተ ክምሰልሁመ ደረጀት ምስሪም ደረጀት ይትወሰከት እተን ምን ገብእ አዘ እግል ልግበእ እተን ለቀድር ደዋሒታት አው ክላስተራት ሀለያ እለን ምህኒ እንደ ትጋናሐያ ለዲበ ምግበይት አካነን ደረጀት እግል ወሰኮተን። ዲብ ከረ ብአድን ሀምበክተ ለጊተ ለከምክም በህለት ቱ። እብ ፍንቲት እለ ቤት መድረሰት እለ ዲብ እለ ልጃማዕ ለሀላ ጠለበት ምግበይት ደረጀት ወእብትዳእ ወካልአይት ደረጀት ቱ። ናይለ ናይ ሲያ ወናይ ዐረዮት ዲብ ምግበይት ደረጀት ለልእኮ ዲብ ርከብ ምን ረዪም በህለት ቱ። ምን 10 ንቀጥ ወለ ናይ ጀነራል ለወዳያ ደዓመደ ሐተ ጣሕረ ዋድየት ዐለት፣ 20 ጅነ ግትለአክ። ሕሩም ዮም ዓመት ግተም ብት ጀነራል። አዜመ እንሰር ግትለአክ። እግል እለ ጀኒት እሊ ምን ሕሩም ለመጽአከ፣ ምን ደባደት ለመጽአከ፣ 46 ኪሎ ሜትር፣ 30 ኪሎ ሜትር፣ ውትከደን ዋጻሚ፣ ዐንሰበ እንደ ተዐደ። ዲብ እለ አካን መስሩፍ ጃሂዝ፣ መስከን ጃሂዝ እግል ልግባእ፣ አነ ብለ መናሰበት እለ አትላኪ። እሊ ለበራምጅናቱ። ስመ ጠለብቱ። በራምጅ ናይና እንደ እግል ልትረፍ አለቡን። ሕነ እተ ለከስሱ ከተብነ። ከተብነ እንደ ኢገ ጊስነ ኖሱ። እብ እገርነ። ጊስነ እሊ በራምጅ እሊ እግል ልትዓወት። ህቱመ ሸክ እንደ አለቡ ከማን ለክጡጥ ዋስል ሀለ። ለከስሱ ክሉ እሊ 150 ጅነ አው 200 ጅነ አው እትለ ለህለው ናይ 400 ጅነ ናይ ርከብ ምን በረ ለመጽአ ጀኒን። ምስል መሸታት ደዋሒታት ናይ መትከምካም ደገጊታትነ ኢፍሀም ሸዐብነ ጅናሁ እንደ ሳርፋ ክም ለደርስ እዘ ምኑ ጅናሁ እንደ ምኑ ክም ነሰእካሁ እግል ልሰአል እቡ ኢመጽአካኒ፣ ድንያሁ ተቃንጠት እቡተ። እለ አሳቢብ እሊ ሰበት ሀላ፣ ክም በራምጅ ብናቱ፣ እሊ ስክ ሕላሌ አውመ ስክ ደንጎባሁ ግናብጽሑ፣ ወሮ ለአክር በራምጅና ቱቱ፣ እሊ በራምጅ እሊ ክእነ ገብእ እንደ ሀለ የኒ፣ ለከስሱ እንትባህ እግል ሊደግሉ ለካልኣይ፣ ኩሎም ለህለው መዓልሚን እብ መሰአለት ናይ በቃዓት ተዕሊም፣ ብአደ ወዛረት ተዕሊም ምፍግርቱ ለህሌት መምርሒታት ሀለ፣ ሐብሬታት እት ክል ክላስተር ጋይስ ቱ፣ ወዴመ እግል ለታባዕ ቱ፣ ኩሉ መዓልም አድረሰ ደርሰ ለትፈናተ እንዴ ኢገብእ ለህገጊ በቃዓት ልቡ ተዕሊም ወለው ልወሐዶ። ሕዲነ ወብዝሒነ እግለ ሕዲነ ወብዝሒነ ለከስስ ከስስ። በቃዓት ተዕሊም ለመጽአከ ጅነ እንከአፎ በናይ ለቀ ተዕሊም እንደ ሀብካሁ ልትበኔ። እሊ ጅነ እሊ ናጅሐ ምን ገብእ ካፊ ቱ ልብል መብዳ እንደ ጸባጥና፣ እትሊ ለዐላ በራምጃትና ዲቡ ወተሲሕ ዲብ እሱ አማክን እግል ኒደብና። ዲብ አዳለዮቱ ቱ፣ ናይ እምተሓን ቱ፣ ዲብ ስታት፣ ዲብ ኤታኑ ቱ፣ ዲብ ናይ ሰነት ክጠት ቱ፣ ተክምሰልሁመ ዲባ ገበይ አድረሶቱ ቱ፣ ተጣልብ ለአሻርት ተዕሊም ቱ፣ ተመደርስ ሌጠ ለመልካው መሄለ። አልምህም፣ ተተክኒክ ብዙሕ እንደ ሀጌና፣ እሊ ምን ድምኑ ለበራምጃትና፣ ያኒ ተክኒካል አው መሄኒ ተክኒክየን ግለት ቀይርላ ለመጃልና፣ እት ገበይ ዐውተ እግል ንብጻሕ ወበቃዓት ለቡ ጂል ግለት በኔ ለልብል ምን ዝምነ ኤታና ወሰታቲብናቱ ባላት። ሹክረን መስኡል ተዕሊም አሰይድ እብራሂም እኩድ አውመ እስታዝ እብራሂም እኩድ፣ እብለ መናሰበት እግል ሐምደከ ፈቴ፣ እበ ለሀብከናቱ ተውዴሕ ፋይሕ ሄኒ፣ እንሻለ ተመጽእ ለሀለ ወክድ እብ ዐውቴ ወሰርገል ሄኒ ንትዋጃህ፣ ወእንሻለ ሄራር ተዕሊም እትለ ምዴርየት እብ ሰኒ ለአተላሌ። ከሐይሳም ወሐይሳት መተቅብለት በርናምጅ ህድግ፣ እብ ክሱስ ሄራር ተዕሊም ዲብ ምዴርየት ሰልዓ ምስል መስኡል ፈሬዕ ውዛረት ተዕሊም ዲበ ምዴርየት እስታዝ እብራሂም እኩድ ለወዴናሁ መቃበለት አውመ ለአዳሌናሁ በርናምጅ ህድግ እትላ ተምም ሀላ። እግል እስታዝ እብራሂም እብ ስም ኩሎም መተቅብለት እንደ ሐሙደ ሄኒ ናይ ዮም በርናምጅ ህድግ እትለ እንዳ አትመምና እግል ንሳራሕ ምንኩም ቱ። ለትመጽእ ሌት ሳምን እብ ብዕድ ጽባጥ ንምጽአኩም ቱ። ከአስኩ ደሐን እስምኖ።